ສະຫວັດດີຄ່ະພີ່ນ້ອງ ພີ່ນ້ອງເອີຍ ເລີກງານຈັກໂມງວະ? ເລີກງານ 7 ໂມງເນາະ ທຸ່ມ ບໍ່ຮອດທຸ່ມແມ່ 6 ໂມງ 45 18 ນາລິກາ 45 ນາທີເນາະ ເລີກງານ. ອັນມາກໍເລີຍມາເຄຍເງິນເດືອນເນາະພີ່ນ້ອງ. ດຽວເຮົາມາຮອດຫ້ອງ ເຮົາຈັ່ງຊິເລົ່າໃຫ້ຟັງ. ສະຫວັດດີຄ່ະພີ່ນ້ອງ ອາດຊິບໍ່ໄດ້ຍິນເດີພີ່ນ້ອງ ໃສ່ຫູຟັງ. ມື້ນີ້ວັນຫຍັງວະ ລືມຊ້ຳ ວັນອັງຄານເຫລອ? ອໍ ວັນຈັນ. ວ່າຢາກສະຜົມ ມື້ອື່ນຈັ່ງສະກໍໄດ້. ໂອ້ຍ ຄັນຫົວເດ້ ພີ່ນ້ອງເອີຍ. ຄັນຊິສະກໍ ຫຼືຖ້າຮອດມື້ງານກ່ອນບໍ່ ວັນທີ 15 ນີ້ ຊິບໍ່ຮອດນະ ຈັ່ງຊິສະ. ເຮົາຊິສະວັນທີ 14 ເນາະ ວັນທີ 15 ກໍຍາມເຊົ້າໄປເຮັດງານ ຍາມແລງກະ ສາທຸ ວັນທີ 15 ຂໍໃຫ້ໄດ້ຢຸດ ສາທຸ ຂໍໃຫ້ເຈົ້ານິມໃຫ້ຢຸດງານວັນທີ 15. ຄັນເປັນເພິ່ນຈັດງານເນາະພີ່ນ້ອງເນາະ ຄັນແບບເປັນມື້ຈັດງານນະນະ. ໂອ້ຍ ໝາກແຕງ. ມື້ນີ້ເຮົາກໍມີເລື່ອງມາເລົ່າອີກພີ່ນ້ອງຈ້າເນາະ. ມື້ນີ້ກໍເງິນເດືອນອອກແລ້ວພີ່ນ້ອງເນາະ ແຕ່ວ່າບໍ່ຮູ້ວ່າອອກເທົ່າໃດ. ອັນນີ້ຄວາມຈິງເດີພີ່ນ້ອງເອີຍ ບໍ່ຮູ້ວ່າອອກເທົ່າໃດເນາະ ແຕ່ວ່າເພິ່ນຂຽນເປັນໃບໃຫ້ ຂຽນເປັນໃບແລ້ວບາດນີ້ຕ້ອງລໍເບິ່ງວ່າເພິ່ນໄປປ້ຳບັນຊີໃຫ້ຊະກ່ອນເນາະ. ຕອນນີ້ບໍ່ຮູ້ວ່າເທົ່າໃດພີ່ນ້ອງເອີຍ. ອຸ້ຍ ຂໍອະນຸຍາດເດີ ຂໍອະໄພ. ຕອນນີ້ນະ ເຮົາບໍ່ຮູ້ວ່າເຮົາໄດ້ເງິນເດືອນເທົ່າໃດເນາະ ລໍເພິ່ນໄປປ້ຳບັນຊີໃຫ້ຊະກ່ອນເນາະ. ຕອນແລກກໍເຂົ້າໄປເນາະ ຕອນໄປຕອນແລງ ໄປເລົ່າກ່ອນ ໄປເຮັດງານຕອນແລງມື້ນີ້ ໄປແລ້ວກໍເຊີຍກໍຖືປຶ້ມໄປນຳ. ອຸ້ຍ ປຶ້ມຢູ່ໃສບາດນີ້ ເຊີຍກໍຖືປຶ້ມໄປນຳໃຫ້ເພິ່ນເຊັນເນາະ. ເພິ່ນກໍເຊັນເຕັມທຸກໃບເລີຍ. ເພິ່ນກໍເຊັນທຸກໃບເລີຍເດ້ພີ່ນ້ອງ. ອັນນີ້ຄືເຮົາຈົດຢ້ານແບບເຖົ້າແກ່ມີບັນຫາເນາະ ເວລາທາງເມືອງລົງມາກວດ ເພາະວ່າມີສິດ ສາມາດມີສິດຖືກແບນໄດ້ເຖົ້າແກ່ນະ. ເຖົ້າແກ່ມີສິດຖືກແບນ ຖືກແບນກໍໝາຍເຖິງວ່າບໍ່ສາມາດຮັບລູກຈ້າງໄດ້ເນາະພີ່ນ້ອງເນາະ. ຄັນເພິ່ນກວດເຫັນ ຫຼືວ່າມີບັນຫານີ້ເນາະ ກໍຄືເຖົ້າແກ່ຊິບໍ່ສາມາດຮັບຄົນງານ ສົມມຸດວ່າເພິ່ນແບນຈັກປີ ຈັກປີຊີ້ນະ ບໍ່ສາມາດຮັບຄົນງານເທົ່ານັ້ນປີ ເທົ່ານີ້ປີ. ສົມມຸດວ່າຖືກແບນ 2 ປີເນາະ ບໍ່ໃຫ້ຮັບຄົນງານ 2 ປີ ເພິ່ນກະບໍ່ມີສິດໄດ້ຮັບຄົນງານເນາະ ໄປເລືອກຢູ່ອັນເມືອງກໍບໍ່ໄດ້ເນາະ. ໂຕນີ້ສຳຄັນຢູ່. ມື້ນີ້ເພິ່ນກໍເລີຍເຊັນໃຫ້. ເອີຍ ຍັງບໍ່ໄດ້ຂຽນເລີຍເດ້ມື້ນີ້ ເວລາເຮົາຈະຂຽນໄວ້ ແຕ່ວ່າເຮົາ ພີ່ນ້ອງເອີຍ ເຮົາບໍ່ໄດ້ໄລ່ວ່າເຮົາເຮັດວຽກຈັກຊົ່ວໂມງ ຈັກຊົ່ວໂມງເນາະ ໃນເດືອນໜຶ່ງນະ ບໍ່ໄດ້ລວມວ່າມັນຈັກຊົ່ວໂມງ ຈັກຊົ່ວໂມງ ເຮົາແຄ່ຂຽນໄວ້ເນາະ ຢ້ານເຖົ້າແກ່ມີບັນຫາ. ສ່ວນເງິນເດືອນທີ່ສະເວີຍໄດ້ນະ ບໍ່ໄດ້ໄລ່ຈາກຊົ່ວໂມງເດີພີ່ນ້ອງ ໄລ່ເປັນເງິນເດືອນເລີຍເນາະ. ໄລ່ເປັນເງິນເດືອນ ຫຼືວ່າເພິ່ນຊິຕື່ມໃຫ້ເທົ່າໃດກະແລ້ວແຕ່ເພິ່ນເນາະ. ແລະກໍມີຂ່າວດີພີ່ນ້ອງເອີຍເນາະ ສຳລັບມື້ນີ້ ຂ່າວດີແນວໃດ? ອັນນີ້ຈັກວ່າຜິດວ່າຖືກເດີພີ່ນ້ອງ ກ່ອນອື່ນກໍຂໍອະໄພຫຼາຍໆເນາະ. ຂ່າວດີທີ່ສະເວີຍຮູ້ມາກໍຄື ຍັງບໍ່ຮູ້ລະອຽດຄັກເນາະ ຄືອັນເຮົາມານີ້ ເຮົາຈະໄດ້ເສຍປະກັນອຸບັດຕິເຫດເນາະ ຫຼືວ່າປະກັນຊີວິດເນາະພີ່ນ້ອງ. ແລ້ວບັດນີ້ເຖົ້າແກ່ເພິ່ນບໍ່ໃຫ້ເສຍໂຕນັ້ນ ເພິ່ນເສຍໃຫ້ເບິດ ຄ່າຫ້ອງ ຄ່າກັບເຂົ້າກັບນ້ຳນີ້ເພິ່ນບໍ່ໃຫ້ເສຍເລີຍເນາະ. ກະດີອີ່ຫຼີວ່າຊັ້ນ ຂອບຄຸນ ເພິ່ນບໍ່ໄດ້ຫັກຈາກເງິນເດືອນເນາະ. ເພິ່ນບໍ່ໄດ້ຫັກຈາກເງິນເດືອນພີ່ນ້ອງຈ້າເນາະ ເວົ້າງ່າຍກໍໄດ້. ແຕ່ກະຕ້ອງລໍເບິ່ງກ່ອນວ່າ ຫຼັງຈາກເພິ່ນໄປປ້ຳບັນຊີມາແລ້ວ ມັນຊິເຫຼືອເທົ່າໃດເນາະ ເງິນໃນບັນຊີ. ເພາະວ່າສາວເອື້ອຍເອົາປຶ້ມບັນຊີໃຫ້ເພິ່ນ ແລະ ເພິ່ນວ່າ ເອົ້າ ຄືບໍ່ໄປປ້ຳນະ ປະມານນີ້ນະ. ແລະ ສາວເອື້ອຍກໍເລີຍວ່າ ATM ໝົດອາຍຸ. ອ້າວ ບໍ່ຮູ້ຕູ້ ATM ຢູ່ໃສຫັ້ນນະ. ແລ້ວບັດນີ້ເພິ່ນກໍເລີຍ ອໍ ນີ້ ນີ້ ດຽວສາວມູນິນໄປປ້ຳໃຫ້ ເພິ່ນວ່າ ສາວມູນິນຊິໄປປ້ຳໃຫ້ເນາະ. ເຮົາກໍມາລຸ້ນນຳກັນເດີພີ່ນ້ອງເນາະ ວ່າຫຼັງຈາກເພິ່ນໄປປ້ຳໃຫ້ແລ້ວເນາະ ທີ່ເພິ່ນຊິໂອນເຂົ້າບັນຊີເຮົາເທົ່າໃດເນາະ. ແລ້ວມື້ນີ້ສາວເອື້ອຍກໍເລີຍເອົາເງິນສົດເນາະພີ່ນ້ອງ ເບີກເງິນສົດມາ 30 ມັນວອນ 30 ມັນວອນເນາະ 30 ມັນວອນ ກໍຄື 300,000 ຈ້າ ເບີກມາເນາະ 300,000. ເຂົາຈັດຈັ່ງໃດວະ? ຈັດຈັ່ງນີ້ບໍ່? ຖືກແລ້ວ 30 ມັນວອນເນາະ. ນີ້ ອັນນີ້ບໍ່ແມ່ນຕິບເດີພີ່ນ້ອງ ເງິນເດືອນ ເງິນເດືອນລະເອົາເປັນເງິນສົດເນາະພີ່ນ້ອງເນາະ ເພາະວ່າສາວເອື້ອຍຊິໄດ້ຊື້ຢູ່ຊື້ກິນ ແລະ ຊື້ເຄື່ອງໃຊ້ ຢາສະຜົມກະເບິດ ຄຣີມອາບນ້ຳກະເບິດ. ຈະລອງໃຊ້ຄຣີມອາບນ້ຳຂອງເກົາຫຼີດູນະຄະ ວ່າຈະເປັນຍັງໄງເນາະ. ກໍເລີຍເບີກເງິນສົດມາ 300,000 ເນາະພີ່ນ້ອງ. ສ່ວນທີ່ເຫຼືອເພິ່ນກະໂອນເຂົ້າບັນຊີໃຫ້ ແລະ ເພິ່ນໄປປ້ຳບັນຊີໃຫ້ເນາະພີ່ນ້ອງ ເຮົາບໍ່ຮູ້ ໃຫ້ເພິ່ນແບບອັບເດດບັນຊີໃຫ້. ຄັນສາວເອື້ອຍຮູ້ຕູ້ ATM ນະ ໂອ້ຍ ສາວເອື້ອຍໄປເອງ ບໍ່ໄດ້ຍາກເພິ່ນພີ່ນ້ອງ. ກໍເລີຍ ເພິ່ນກໍ ນີ້ໆ ດຽວສາວມູນິນໄປປ້ຳໃຫ້. ກໍຊີ້ໄປຫາວ່າຕູ້ ATM ຈັກຢູ່ໃນຕູ້ ATM. ເພິ່ນກໍບອກວ່າ ເອົາເຂົ້າແນວນີ້ ເອົາເຂົ້າແນວນີ້ ແຕ່ວ່າບໍ່ຮູ້ເດ້ເນາະ ຕູ້ ATM ຢູ່ໃສເນາະ. ກໍເລີຍໄດ້ມານີ້ເນາະ ເງິນ 300,000 ນີ້ກໍຄືເປັນນ້ຳພານ້ຳແຮງຂອງເຮົາເນາະ. ເປັນນ້ຳພານ້ຳແຮງຂອງເຮົາເນາະ. ດີໃຈພີ່ນ້ອງ ເຖົ້າແກ່ດີອີ່ຫຼີ ຂອບຄຸນຫຼາຍໆເນາະ. ກ່ອນອື່ນກໍຂໍອະໄພເຖົ້າແກ່ຫຼາຍເດີເນາະ ຕົວໃດບໍ່ເຂົ້າໃຈ ຕົວໃດເວົ້າຜິດເວົ້າພາດເນາະ ຄລິບກ່ອນໆ ຫຼືວ່າບໍ່ເຂົ້າໃຈ ຫຼັກໆກໍຄືບໍ່ເຂົ້າໃຈພາສານັ້ນແຫຼະພີ່ນ້ອງ. ຄັນເຮົາເຂົ້າໃຈເຮົາກໍບໍ່ຄິດໄປເອງເນາະ ເຮົາກໍອັນນັ້ນ ຄືຕອນໝາກແຕງພິມຫັ້ນນະ ເຮົາກໍບໍ່ເຂົ້າໃຈນັ້ນແຫຼະວ່າເພິ່ນເວົ້າແນວໃດແນວໃດນີ້. ເຮົາກໍບໍ່ເຂົ້າໃຈວ່າໃນການຕັດໝາກແຕງນູ້ນນີ້ນັ້ນຜິດ ມັນເປັນແນວໃດເນາະ. ແບບເບິ່ງໝາກແຕງສຸກ ໝາກແຕງນູ້ນນີ້ນັ້ນເປັນແນວໃດ ເພາະວ່າເຮົາກໍຍັງບໍ່ມີປະສົບການເນາະພີ່ນ້ອງ. ກໍຂອບຄຸນຫຼາຍໆ ແລ້ວກໍຂໍໂທດເຖົ້າແກ່ທັງສອງເນາະ ທັງຊາມູນິມ ຊາຈັງນິມເນາະ. ແລ້ວບັດນີ້ ເດືອນກ່ອນນັ້ນບໍ່ຮູ້ວ່າເພິ່ນຫັກຕົວໃດແດ່ເນາະ ບໍ່ຮູ້ວ່າເພິ່ນຫັກຕົວໃດແດ່. ກໍເລີຍໄດ້ມາ ໄດ້ ບໍ່ບອກເນາະ ເດືອນນັ້ນ ເຂົ້າໄປເບິ່ງຄລິບເກົ່າແລ້ວກັນ ເຈົ້າເອີຍເຄີຍເວົ້າໃຫ້ຟັງຢູ່ເນາະ. ໄດ້ສ່ຳນັ້ນເນາະ ຢ້ານເພິ່ນບໍ່ໄດ້ຫັກຄ່າຫ້ອງຄ່າກິນຢູ່ບໍ່ຈັກ ເພາະວ່າເພິ່ນ ມື້ນັ້ນນະ ເພິ່ນວ່າໃຫ້ຄ່າກິນມາ 100,000 ເຮົາກໍເລີຍບໍ່ເຂົ້າໃຈອີກຕົວນັ້ນນະ. ພີ່ນ້ອງ ຄວາມບໍ່ເຂົ້າໃຈນີ້ມັນສາມາດແບບ ໂອ້ ບໍ່ຢາກເວົ້າເນາະ ເລື່ອງມັນໃຫຍ່ເດີພີ່ນ້ອງເອີຍ. ຄວາມບໍ່ເຂົ້າໃຈນີ້ແບບສາມາດເຮັດໃຫ້ເກີດເຫດໃຫຍ່ໄດ້ເດີພີ່ນ້ອງເດີ. ເພາະສະນັ້ນກໍຕ້ອງມີສະຕິ ຄືບາງທີສາວເອື້ອຍກໍແບບຂາດສະຕິ ຄືບໍ່ມີໝູ່ນະພີ່ນ້ອງ ບໍ່ມີໝູ່ເຕືອນສະຕິ ເຮົາຕ້ອງເຕືອນສະຕິເຈົ້າຂອງຊີ້. ແລ້ວເວົ້າຮອດໃສແລ້ວບັດນີ້ ລືມຊ້ຳ. ກໍເລີຍເບີກເງິນສົດມາ 300,000 ເນາະ ເຮົາກະຊິແນວໃດດີ ເຮົາກໍຊິໄປຊື້ຄືວ່າແຫຼະ ຢາສະຜົມກັບຄຣີມອາບນ້ຳ ແລ້ວກະກັບເຂົ້າເນາະພີ່ນ້ອງ ກັບເຂົ້າກໍຊິເບິດແລ້ວເນາະ. ແມ່ນເພິ່ນໃຫ້ມາຊື້ກັບເຂົ້າບໍ່? ຖ້າຊິໄວ້ຊື້ກັບເຂົ້າ 100,000 ສ່ວນ 200,000 ສາວເອື້ອຍຈະເກັບໄວ້ນະຄະ. ແລ້ວມື້ນັ້ນເພິ່ນໃຫ້ຕິບມາອີກເນາະ ໃຫ້ຕິບມາອີກ ແຕ່ກໍບໍ່ໄດ້ຊື້ຫຍັງດອກ ເພາະວ່າເອົາເຂົ້າໄວ້ເນາະພີ່ນ້ອງ. ເດືອນໜ້າເຊີວ່າຊິເບີກ 500,000 ພີ່ນ້ອງຈ້າ ເວົ້າເກີນໆໄວ້. ເພາະວ່າຫຍັງ? ເພາະວ່າເວລາເມືອລະຊິເອົາເງິນສົດເມືອນຳ ເມືອແລກຢູ່ບ້ານເນາະ. ຊິຖືມາແລກຢູ່ບ້ານນຳ. ເຮົາກໍຊິເກັບໄວ້ນີ້ກໍໄດ້ເນາະ. ເພິ່ນໃຫ້ມາເທົ່າໃດບໍ່ຮູ້ ແຕ່ວ່າເງິນເດືອນອອກເປັນທີ່ຮຽບຮ້ອຍແລ້ວ. ນ້ຳພັກນ້ຳແຮງຂອງສາວເອື້ອຍເດືອນທີ 2 ນະຄະ. ໂອ້ ຢືນກະຊິລົ້ມ. ນ້ຳພັກນ້ຳແຮງເດືອນທີ 2 ຂອງສາວເອື້ອຍນະຄະ ໄດ້ເປັນທີ່ຮຽບຮ້ອຍແລ້ວ. ວັນນີ້ວັນທີ 11 ນະຄະ ພີ່ນ້ອງ. ເຮົາເລີ່ມງານວັນທີ 11 ເຮົາໄດ້ເງິນວັນທີ 11 ເນາະ. ກະດີໃຈນະຄະ ແລ້ວກະຂອບຄຸນທຸກກຳລັງໃຈເດີພີ່ນ້ອງເດີເນາະ, ບໍ່ວ່າໃຜກໍຕາມເນາະ ທີ່ຊັບພອດສາວເອື້ອຍ ດ້ວຍການດູຄລິບ ດ້ວຍການດູໂຄສະນາ ດ້ວຍການດູຈົນຈົບຄລິບ ແລ້ວກະທີ່ຝາກຂອງໃຫ້ໃຊ້ເນາະ ເປັນໄມ້ອັນລາວຕາກຜ້າ ໄມ້ແຂວນຜ້າ ຫຼືວ່າກັບເຂົ້າກັບນ້ຳຕ່າງໆເນາະ. ຂອບຄຸນຫຼາຍໆເດີເນາະ ທີ່ເມດຕາ ທີ່ຊ່ວຍເຫຼືອຊັບພອດສາວເອື້ອຍ ແລ້ວກະຂອບຄຸນຫຼັກໆກໍຄື ຄຸນອາຄຸນນາຢູ່ບ້ານເນາະ ຊ່ອຍຜັກດັນໃຫ້ລູກ ແລ້ວກໍຄຸນພໍ່ຄຸນແມ່ ຫຼັກໆກໍແມ່ກັບພໍ່ນັ້ນແຫຼະເນາະ. ແລ້ວກໍຊາວແຕງນິມກັບຊາວມູນິມດ້ວຍນະ. ອ້າວ ຄືມາຄ່ຳແທ້? ໂອ້ຍ ໄປພົ່ນຢາໄວ້ອັນນີ້ລະ. ເອີ ເງິນເດືອນອອກແລ້ວ? ຍັງ. ຍັງ ຈະໄດ້ມື້ອື່ນມື້ຮື. ແລ້ວກໍຊິເອົາເກັບໄວ້ເນາະພີ່ນ້ອງເນາະ. ເຮົາຊິຫັກໄວ້ຊື້ ນີ້ ຊື້ກັບເຂົ້າກັບນ້ຳ ຊິໄປຊື້ໝູແລ້ວກໍໄກ່ເນາະມາໄວ້ ສອງຢ່າງນັ້ນແຫຼະ ເພາະວ່າແນວໃດວະ ຢາກກິນອາຫານບ້ານເຮົາມັນຫາກບໍ່ມີດອກ ມັນມີແຕ່ໝູກັບໄກ່ ແລ້ວກໍປາເນາະພີ່ນ້ອງເນາະ ສາມຢ່າງ ແລ້ວກໍເປັນເຄື່ອງໃຊ້ເນາະ. ເຄື່ອງໃຊ້ເຮົາກໍຊິພະຍາຍາມປະຢັດໃນຈຳນວນນີ້ ໃນຈຳນວນນີ້ເຮົາຊິປະຢັດໃຊ້ໃນເດືອນນີ້. ແລ້ວເຮົາກໍຊິເກັບໄວ້ ເຊິ່ງວ່າຈະຖືໄປທຸກ ຖືໄປນຳເຈົ້າຂອງເລີຍໄດ໋ພີ່ນ້ອງ ເອກະສານໂນ້ນຕ່າງໆ ນີ້ຕ່າງໆນະຄະ ບໍ່ໄດ້ຖິ້ມໄວ້ປະໃນຫ້ອງເດີ. ເຈົ້າດອກແກ້ໃຫ້ຕົວໃດພີ່ນ້ອງເນາະ ເຮົາມາລໍເບິ່ງນຳກັນເນາະ. ແຕ່ວ່າເຊິ່ງວ່າຊິບໍ່ໄດ້ວ່າອອກຄລິບເດີວ່າເງິນເດືອນເດືອນນີ້ເທົ່າໃດເນາະ ແຕ່ວ່າເວົ້າອອກຄລິບແຕ່ສະເພາະວ່າເບີກມາເທົ່ານີ້ເນາະ. ເອົາເງິນສົດມາເທົ່ານີ້ ເທົ່ານີ້ ເອົາເງິນສົດມາເທົ່ານີ້ນະຄະ. ຂອບຄຸນເຈົ້າຂອງທີ່ສູ້ຊົນມາຮອດມື້ນີ້ ໂອ້ ເກັ່ງທີ່ສຸດເລີຍ ເກັ່ງມາກໆເລີຍຕົວເອງ. ຫຼັກໆກໍຂອບຄຸນເຈົ້າຂອງນັ້ນແຫຼະທີ່ສູ້ຊົນມາຮອດມື້ນີ້ ຂອບຄຸນຮ່າງກາຍເນາະທີ່ພ້ອມ ເຖິງວ່າຊິປວດຫົວເຂົ່າແດ່ເນາະ ແລ້ວກະວິງວຽນນິດໆເນາະ ປວດຫົວເຂົ່າພີ່ນ້ອງ ຫຼັກໆກໍໄດ້. ແລ້ວເຮົາກໍຊິພະຍາຍາມຕັ້ງໃຈເຮັດງານເນາະພີ່ນ້ອງ ຕັ້ງໃຈຟັງເຖົ້າແກ່ເວົ້າເນາະ ຕັ້ງໃຈຟັງເຖົ້າແກ່ອະທິບາຍເນາະ. ຄືທີ່ຜ່ານມາກໍມີຜິດພາດຫຼາຍ ເພາະວ່າເຮົາກໍບໍ່ຮູ້ພີ່ນ້ອງເນາະ ການທຳງານຂອງເຂົາເປັນແນວໃດເນາະ ເພາະວ່າສາວເອື້ອຍກໍເປັນຄັ້ງແລກນະຄະທີ່ມາເຮັດງານເນາະພີ່ນ້ອງ ຄັ້ງແລກທີ່ອອກໂຮງແບບເຮັດງານເລີຍ ລົງມືເຮັດງານແບບເອົາເງິນເດືອນເສຍ ຢູ່ບ້ານກໍບໍ່ໄດ້ເຮັດງານແບບນີ້ ບໍ່ໄດ້ໄປເຮັດງານແບບມີເຖົ້າແກ່ ມີນາຍຈ້າງຊີ້ນະ ອັນນີ້ເປັນຄັ້ງແລກເລີຍ ແລ້ວກະບໍ່ມີປະສົບການດ້ານນີ້ເນາະ ມາກະແບບຖືກບ່ອນ ບ່ອນຫຍັງວະ ບ່ອນທີ່ແບບບໍ່ຮູ້ເລີຍ ບໍ່ຮູ້ເລື່ອງຫຍັງເລີຍພີ່ນ້ອງເອີຍ ແມ້ແຕ່ພາສາກໍຍັງບໍ່ຮູ້. ຄັນສົມມຸດວ່າເຮົາໄປເຮັດງານຢູ່ໄທເຮົາກໍຮູ້ວ່າ ພາສາໄທເຮົາເວົ້າໄດ້ເນາະ ເຖົ້າແກ່ເວົ້າຫຍັງ ເວົ້າຫຍັງເຮົາກໍຮູ້ ອັນນີ້ເຖົ້າແກ່ເວົ້າຫຍັງຄືເຮົາມາລາໂຍຢ່າງດຽວ ບໍ່ຮູ້ເລີຍ ຄືບໍ່ເຂົ້າໃຈເລີຍຫັ້ນນະ. ອັນອາລັດຊາໂຍ ໂນ ໂນ ອາລັດຊາໂຍ ບໍ່ເຂົ້າໃຈເລີຍ ຄືອັນຢ່າງດຽວໄມ່ເຂົ້າໃຈເລີຍ ອັນລັດຊາໂຍເລີຍ ອັນລັດຊາໂຍ ມັນຈັກແມ່ນບໍ່ແມ່ນ ຫາກເວົ້າໄປນີ້ແຫຼະເນາະ ຄືຄຳເວົ້າເພິ່ນກໍເຂົ້າໃຈຫັ້ນນະ. ກະຂອບຄຸນເຈົ້າຂອງສູ້ມາຮອດມື້ນີ້ ເຫຼືອອີກຈັກເດືອນເຮົາບໍ່ຮູ້ເດີ ພຸ້ນແຫຼະ ໃກ້ຊິສິ້ນເດືອນ ໃກ້ຊິຮອດກຳນົດ ສາວເອື້ອຍຈັ່ງຊິຖາມເພິ່ນວ່າຊິໄດ້ຕໍ່ບໍ່ເນາະ. ຫຼືບາງທີເພິ່ນອາດຊິເວົ້າວ່າຊິຕໍ່ໃຫ້ຫຼືບໍ່ຕໍ່ ຕ້ອງລໍເບິ່ງໝາກແຕງກ່ອນເດີພີ່ນ້ອງເດີ ລໍເບິ່ງໝາກແຕງກ່ອນເນາະ. ໂອເຄ ກະຊິເກັບບັນຍາກາດສ່ຳນີ້ພີ່ນ້ອງຈ້າ ເຮົາຊິຫາອາບນ້ຳ ແລ້ວກະຊິຫາກິນເຂົ້າ. ອາຫານເຮົາກໍບໍ່ມີຫຍັງຫຼາຍດອກພີ່ນ້ອງເອີຍ ທອດໄຂ່ ໄຂ່ກໍເຫຼືອສອງໜ່ວຍຕອນນີ້ນະເນາະ. ສາວເອື້ອຍຊິໄປຊື້ໄຂ່ມາໄວ້ເນາະ. ສ່ວນນ້ຳອັດລົມນີ້ຈະໄມ່ກິນລະ ກິນແລ້ວທຳໃຫ້ປວດທ້ອງ ໄມ່ກິນລະ ໄມ່ເອົາລະ ໄມ່ຊື້ລະ ຊື້ມາກໍເສຍເງິນຊື່ໆ. ຢາກໄດ້ແຕ່ນ້ຳແດງພີ່ນ້ອງ ແຕ່ບໍ່ຮູ້ແນວໃດ ດຽວເງິນເດືອນຜູ້ບ່າວອອກສາກ່ອນ ຊິໃຫ້ຜູ້ບ່າວສັ່ງໃຫ້. ຂວດລະ 6000 ກວ່າພຸ້ນໃດ໋ ເງິນນ້ຳແດງກໍໄດ້ 6000 ກວ່າ 7000 ໄດ້ຈັກສອງຂວດເນາະ ມາໄວ້ແຊ່ນ້ຳກິນພີ່ນ້ອງ ເພາະວ່າບຳລຸງເລືອດເນາະ ບຳລຸງເລືອດ ບຳລຸງເລືອດເນາະ. ເຮົາກະຊິໄດ້ຮ່າງກາຍແຂງແຮງນິດໜຶ່ງ ເຮົາກະຊິໄດ້ຮ່າງກາຍຕຽມພ້ອມເນາະ ພ້ອມສູ້ທຸກສະຖານະການ. ກໍຂອບຄຸນທຸກກຳລັງໃຈເດີພີ່ນ້ອງເດີ. ໃນທີ່ສຸດເງິນເດືອນກໍອອກເປັນທີ່ຮຽບຮ້ອຍແລ້ວ ແຕ່ວ່າບໍ່ຮູ້ວ່າເທົ່າໃດເດີພີ່ນ້ອງເດີ. ບໍ່ຕ້ອງຖາມອີກວ່າເທົ່າໃດເນາະ ບໍ່ຮູ້. ຂອບຄຸນທຸກກຳລັງໃຈນະຄະ ຂອບຄຸນຄຸນພໍ່ຄຸນແມ່ ຂອບຄຸນຄຸນອາຄຸນນາ ຂອບຄຸນ FC ທຸກຄົນ ແລ້ວກໍຊາຈັງນິມ ຊາບູນິມນະຄະ ທີ່ເມດຕາສາວເອື້ອຍເນາະ. ຂອບຄຸນຫຼາຍໆ ຂອບຄຸນທຸກກຳລັງໃຈດ້ວຍນະຄະ ແລ້ວກໍຂອບຄຸນຕົວເອງດ້ວຍທີ່ສູ້ມາເຖິງວັນນີ້. ເຈີກັນຄລິບໜ້າເດີພີ່ນ້ອງ ຄລິບນີ້ໄປກ່ອນເດີຈ້າ ສະຫວັດດີຄ່ະ.